ມາສົ່ງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 27 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວ ກ່ຽວກັບພີ່ນ້ອງນະຄະ ທາງຝ່າຍສຶກລອຍ TNLA ອອກຫຼີກປືນເຜົານະຄະເນາະ ໃຫ້ທາງຝ່າຍທັບສຶກປະຕິມາສູງຈຶ່ງໃຕ້ SSPP ອອກມາສັບແລງເນ ລອນເຂົາໄລ່ຢື້ກອງຫຼອກເງືອດສຶກລອຍ TNLA ເຂົານັ້ນ ເໝືອນດັ່ງອຳນັບຢຳສຶກລອຍເຂົານະຄະ. ດຽວຕັ້ງຂ່າວງາວໃນເຊວກໍມາຜັກຕອນປັນພີ່ນ້ອງເຂົາກວ່ານະຄະ. ທີ່ໃນຫຼີກປືນເຜົານັ້ນແຕ້ມຕາງໄວ້ວ່າ ເຖິງປະຕິມາສູງຈຶ່ງໃຕ້ ທັບສຶກຈຶ່ງໃຕ້ SSPP SSA ລອງຕັ້ງ ລອງປັກຕັບຕີລອຍກ້ອງໝູ່ວານເກົ່າ ມານໂພຍ ແລະ ຢື້ກອງຫຼອກເງືອດສຶກລອຍ TNLA ນະຄະ. ອີງເໜືອລອງຕັ້ງຕີນໃນເສແລະ ເມື່ອໃນວັນທີ 23 ເດືອນທັນວາ 2025 ເຂົ້າຍາມກາງນາ 8 ໂມງ 42 ມິນິດນັ້ນ ຢູ່ທີ່ລູກທັບ PSLF TNLA ອັນປັກໄວ້ຕີຕັ້ງແພ ວານແຫຼກີ ແລະ ວານເກົ່າ ມານໂພຍ ຈະວຽງເມືອງມິດນັ້ນ ມຸ່ງໜ້າຂຶ້ນສູ່ເໜືອລອຍກ້ອງໝູ່ ຕາເຕກວ່າລາດລູກທັບ SSPP SSA ອັນປັກຕັບໄວ້ຕີລອຍກ້ອງໝູ່ນັ້ນ ຄ້າຍກວ່າຕາງທີ່ຢູ່ນັ້ນ. ເຈົ້າລູກແກມຜູ້ກ້ອນຕັບກອງຊ້ຳອ່ອນລູກນ້ອງເສແລະ ພື້ນທີ່ເຮົາຄາ ແລະ ປ່ອງແລ້ງເຖິງ ໃຫ້ມາອຸບໂອ້ແກ້ໄຂແກ້ດິດບັນຫາກັນລອງໃນເສກຳນະຄະ. ສັງເຈີວ່າປະຕິມາສູງຈຶ່ງໃຕ້ ທັບສຶກຈຶ່ງໃຕ້ SSPP SSA ອຳໄວ້ກຸງສິກຂະ ອວຍລີແລກຸງສິກຂະ ໝຸກຈຸ້ມໂຕເກົ່າ ອຳມາແກ້ໄຂບັນຫາຈ້ອມໜັງດັດມາປານໃນຈຶ່ງ ອັນເຕເປັນມາຈ້ອມພາຍຫຼັງໃນກໍຢູ່ທີ່ປະຕິມາສູງຈຶ່ງໃຕ້ ທັບສຶກຈຶ່ງໃຕ້ SSPP SSA ເຕແລະເອົາປຸນພອນກວ່າໃນນັ້ນ ເຂົາຮັບຮູ້ໄວ້ນະຄະ. ອັນໃນກໍທີ່ເປັນຫຼີກຕັ້ງຝ່າຍສຶກລອຍ TNLA ນະຄະເນາະ. ວາຍຊິຕັ້ງຝ່າຍ SSPP ໄລ່ຢື້ກອງຫຼອກເງືອດສຶກລອຍເຂົາເຈົ້າກໍຕັ້ງຝ່າຍສຶກລອຍໄລ່ອອກຫຼີກປືນເຜົາອັນໃນນະຄະ. ທີ່ເຕມັນກ່ຽວກັບລອງບັນຫາໃນເສແລະ ຕັ້ງຫັນເຖິງ ຄົນອັນຮູ້ຈ້ອມການເມືອງກ້ອນໜຶ່ງໄດ້ກໍຫັນເຖິງວ່າຝ່າຍສຶກລອຍ TNLA ໃນ ເຂົາສ້າງບັນຫາ ເຂົາຕັ້ງໃຈຫາລາຍຕັ້ງຕາຄະລືແປດ ປະຕິມາສູງຈຶ່ງໃຕ້ SSPP ອັນຢູ່ເຊົາໄວ້ໃນໜ້າທີ່ອັນ TNLA ເຂົາຮອດເຖິງນັ້ນກໍລອງໜຶ່ງນະຄະເນາະ. ທີ່ເຕມັນເຂົາໃຈຮ້າຍດີໃຫ້ SSPP ຖອຍອອກໃນພື້ນທີ່ອຳໄລ ແລະ ເຂົາຕັ້ງໃຈເຂົາໃຈຮ້າຍໃຫ້ເສແລະ ຫາຕັ້ງຜິດຕໍ່ SSPP ກ້ວຍເຍົາລອກລາຍໃນແດະນະຄະເນາະ. ຕັ້ງຝ່າຍສຶກລອຍເຂົາໃນເຕຕັ້ງໃຈຂຶ້ນມານະຄະເນາະ ໂດຍທີ່ເສັງກອມແຕກເສແລະ ອັນເຕມາເຕັກໃຈໃຫ້ SSPP ຖອຍອອກໃນພື້ນທີ່ນະຄະ. ເພາະວ່າເປັນຈັ່ງໃດມາ ທາງຝ່າຍ SSPP ອັນເປັນລູກນ້ອງຈັ້ນປາດາເຈື່ອນຢູ່ໜ້າສຶກນັ້ນ ຖືກຫຼີໄລ່ພາງໂຕຫຼີໆເຍົານະຄະເນາະ ຢ່າໃຫ້ໄດ້ເປັນເໝືອນໜັງສຶກຄ້າງ ໄດ້ຖືກສຶກ TNLA ເຂົາລັກເອົາແຮງສຶກມາເສແລະແວດລ້ອມ ທີ່ຍັບລິບ ຕ່າງກ້າກວ່າຖອກແປດຕ່າງຕີເໝືອນໜັງສຶກຄ້າງນັ້ນນະຄະເນາະ. ເໝືອນໜັງ SSPP ກໍຢາມຍາມາເຍົາ ເມື່ອຕັ້ງຝ່າຍ TNLA ເຂົາເຕຊາຕຶກໄລ່ນັ້ນນະຄະເນາະ. ສືບສະແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ຄົນວານໃຕ້ເຈວຽງນ້ຳສັນ ຍາຕັ້ງຝ່າຍສຶກລອຍເຂົາເກັບສຶກ ແລະ ໄລ່ອ່ອນກັນອອກໄປນະຄະ. ທີ່ເຈວຽງນ້ຳສັນ ເຈດອນກຽກເມ ຈຶ່ງໃຕ້ປະທອງນັ້ນ ທັບສຶກລອຍ TNLA ອ່ອນແຮງສຶກ ເກັບປະດັງວານໃຕ້ ເຮືອນໃຕ້ ແລະ ຄົນວານເຂົາອ່ອນກັນອອກໄປກວ່າຢູ່ຕ່າງທີ່ວ່າໃນຄະ. ຄົນເມືອງໃນພື້ນທີ່ລັດເນ ຕັ້ງສື່ຂ່າວຈຸ້ມເງົາຫາງສຽງໃຕ້ເຂົາກວ່າວ່າ ກູປອກໃນເຂົາໄດ້ເກັບໃນວານກົ້ນລອຍຕາອ້າງເຂົາໜັງກັນ ແລະ ເອີ້ນເປັນລູກເຄິ່ງອັນຈັບຕາອ້າງກ້ວຍ ປອກໃນໄດ້ກໍອຳໄລເຍົາຄະ. ເກັບປະດັງເຮືອນໃຕ້ ອຳກວ່າອຳໄລຄະ ໜຶ່ງເຮືອນລະໜຶ່ງກໍຄະ ເຈື່ອອັນນຳເຂົາເຮັດສຶກອ່ອນກັນອອກໄປກວ່າຢູ່ຕ່າງທີ່ໄວ້ວ່າໃນຄະ. ອັນຍາເຂົາໃສ່ຊື່ຄົນທີ່ໄດ້ກວ່າເຮັດສຶກລ້ອນໃນ ຈ້ອມໜັງອັນໄດ້ຮູ້ຈ້ອມໃນເປັນວານລາຍປາຍ ວານກອງຫາຍ ວານກອນຫາຍ ແລະ ວານໃຕ້ກີ້ຊື່ໃນຄະ. ເມື່ອພົ້ນມາ 2-3 ເດືອນນັ້ນ ເຂົາມາເກັບປອກໜຶ່ງເຍົາຄະ. ຄົນວານເຂົາຍ້ອນໃຫ້ ຄົນຫຼົງໃນວານກວ່າລາດປັນເຂົາ ຄົນຫຼົງເຂົາລາດປັນ ແລະ ເຂົາປ່ອຍປັນຂຶ້ນຢູ່ຄະ. ໃນວົງວາງໃນຊ້ຳເຂົາມາເກັບແທງເຂົາ ບອກໄດ້ໄດ້ກໍເຖງກໍອຳໄລຄະ ຊ້ຳອຳວ່າໄດ້ເປັນວານໃຕ້ ອຳວ່າໄດ້ເປັນວານລອຍ ອຳວ່າໄດ້ເປັນວານມານ ເຂົາກວ່າໝົດເຍົາຄະ. ຄົນວານເຂົາກໍປາຍກວ່າຢູ່ຕ່າງທີ່ເຂົາ ມີອິດອອດກ້ວຍເຂົາເສຍຫຼາຍສ່ວນໜຶ່ງ ໂຄເຮືອນໂຄເຢ ແລະ ອຳປາຍຄະ ກະໄລສົ່ງລູກຊາຍເຂົາກວ່າຈ້ອມກວ່າເຮັດສຶກລອຍເຂົາວ່າໃນຄະ. ຄົນເມືອງໃນພື້ນທີ່ລາດວ່າ ວານລາປາຍນັ້ນ ຫຼັງເຮືອນທີ່ມີຢູ່ 50 ປາຍຄະ ຕໍ່ດຽວໃນປາຍກວ່າຍາວ 25 ຫຼັງ ຍິນວ່າປາຍກວ່າຢູ່ທີ່ເມືອງມານເຂົາ ເຊິ່ງກຶດກໍອັບເດດປາຍແທງຢູ່ຄະ. ອັນເຂົາເກັບສຶກ ຍາມດຽວໃນກໍຍິນຂ່າວວ່າທີ່ປາງຕຶກເຈວຽງໜອງຂຽວນັ້ນ ຝ່າຍສຶກລອຍເຂົາລຸຊຸມນຳ ກໍເປີນນັ້ນແລະເຂົາຫຼູເອັນແຮງສຶກແລະ ຈັ່ງໄລ່ເກັບທີ່ຫຼາຍເຈົ້າເຄືເຊິ່ງໜັງໃນວ່າໃນຄະ. ເອົາຄະ ໃນກໍເປັນລອງຕົ້ນໜຶ່ງຕັ້ງຝ່າຍສຶກລອຍ TNLA ເຂົາຄັດໃຈເກັບສຶກໃນຄະເນາະ. ພະຍາຍາມຕັ້ງຝ່າຍທັບສຶກລອຍ TNLA ໃນຄະເນາະ ຄຶງເຄີລືແປດຕັ້ງຝ່າຍຈຸ້ມດີປອດຫ້ອງ ອັນຢູ່ໄວ້ເຊົາໄວ້ໃນພື້ນທີ່ເຂົາຢູ່ນັ້ນໃນຄະ ເມື່ອໜັງຕັ້ງຝ່າຍຂອງສີສຶກມານ ຂຶ້ນຊິມເອົາໄລ່ຂຶ້ນທີ່ມຸງຢ້ຽມດ້ວຍປາງຫຼາຍໝອກກຸ້ມທີ່ວຽງໜອງຂຽວນັ້ນໃນຄະເນາະ. ເມື່ອໃນວັນທີ 25 ເດືອນທັນວາ 2025 ຕອນເຂົ້າຍາມໄວ້ວັນນັ້ນ ຂອງສີຊຶກມານ ຕຶກຊິມເອົາໄດ້ຄືນ ອອງຕີມຸງຍິມຕວຍປາງຫຼາຍໝໍກຸມ ອັນມີທີ່ໃນວຽງໜອງຂຽວ ອັນຈຸ້ມເສິກປະລອງ TNLA ເຂົາຊິມກຸມກຳໄດ້ໄວ້ ໄດ້ຮູ້ຈ້ຳໜັງໃນນະຄະ. ຢູ່ທາງຝ່າຍທັບເສິກຂອງສີເສິກມານເຂົາໄດ້ຂັດໃຈສາແຮງເສແລະ ແຮນເສິກຫຼໍ່ຕຶກໃນພື້ນທີ່ ອຸມໄມ້ຕີ ເຂົາວ່າຈຳກູວັນຍາວເສຕະ ຕໍ່ເຖິງຍາມດຽວນີ້ກໍອຳໄປກຸມກຳໄດ້ຄືນທັງໝົດລີໆນະຄະ. ກ່ຽວກັບເລື່ອງນີ້ເສແລະ ຄົນເມືອງໃນພື້ນທີ່ວຽງໜອງຂຽວກໍໜຶ່ງລາດເນວ່າ ເສິກປະລອງ TNLA ເຂົາໄດ້ເຂົ້າຍຶດຊິມເອົາໄດ້ເສແລະ ໄດ້ຫັນຜາງຮ່າງຮອຍເຂົາຕັ້ງເຮັດຕະປາງເຊົາ ທີ່ທຸ່ງອັນຕວຍຢ້ຽມ ມຸງຫັນໄດ້ປາງຫຼາຍໝໍກຸມນັ້ນເສແລະ ຕໍ່ຫຼຽວຕັງໜອງຂຽວໃນ ໄດ້ຫັນຝ່າຍເສິກມານເຂົາຂັດໃຈສາແຮງເສ ແຕ່ໂທເສິກປຶດໜ້າເສິກໄວ້ຢູ່ ລາດເນໜັງໃນ. ນາງຍິງໃນພື້ນທີ່ກໍໜຶ່ງລາດເນແທງວ່າ ໄດ້ຍິນວ່າຝ່າຍຂອງສີເສິກມານເຂົາເອົາໄດ້ຄືນທຸ່ງປາງຫຼາຍໝໍກຸມຄ່ຳນັ້ນຍາວ ພາຍຫຼັງທຸ່ງປາງຫຼາຍໝໍກຸມນັ້ນ ຈຳກັນຕັ້ງທຸ່ງຕອງຄຳ ທີ່ມີຮິມແມ່ນ້ຳຕູນັ້ນກ້ວຍ ຕັ້ງວານ 30 ນັ້ນ ເສິກເກົາກ້າງເຂົາກໍຮອດແຜວມາໂຕ້ໜຶ່ງໄວ້ເໝືອນກັນຄະອໍ ລາດເນໜັງໃນ. ໄດ້ຫັນແມ່ນຈຸ້ມຜູ້ກ້ຳແຖມຂອງສີເສິກມານເຂົາ ໄດ້ລາດປືນເຜົາເນີເທເລແກຣມວ່າ ເມື່ອໃນວັນທີ 25 ເດືອນ 3 ຕອນຍາມໄວວັນນັ້ນ ຊິມໄດ້ຕະປາງເຊົາ TNLA ໃນເສ ຕ່າງປືນແຜ່ມາທັງແຄບຮ່າງ ແລະ ທັງວິດີໂອຢູ່ເໝືອນກັນນະຄະ. ກ່ຽວກັບເລື່ອງອັນເສິກປະລອງເຂົາໄດ້ຕົກຊຸມປ່ອຍພາຕະປາງເຊົາປອດທຸ່ງສັນດອຍໝໍກຸມປາງຫຼາຍນັ້ນແຕ່ ຝ່າຍຂ່າວ ແລະ ຫ້ອງການຂ່າວເສິກປະລອງ TNLA ເຂົາອຳໄປໄດ້ຫັນອອກມາປືນເຜົາສັງຈ້ອມວ່ານະຄະ. ຕະປາງເຊົາຂອງສີເສິກມານທີ່ໃນວຽງໜອງຂຽວນັ້ນ ກຳບານຳໄດ້ຫັນຖືກເສິກປະລອງ TNLA ແລະ ທັງຈຸ້ມເສິກອ້ອຍຫຼີເຂົາຍຶດຊິມເອົາໄດ້ ພ້ອມຈຸ້ມອ້ອຍຫຼີປອດຫ້ອງເຂົາປຶດແຜນການຢັນເສິກ 1027 ປອກກຳສອງນັ້ນຢູ່ນະຄະ. ໂອຄະ ນີ້ກໍເປັນຂ່າວງາວນະຄະເນາະ ລອງອັນຕາງຝ່າຍເສິກລອຍ TNLA ນະຄະ ຄືນຊຸມຄືນຕະປາງເຊົາຫຼາຍໆທີ່ ສຽມກັນນະຄະເນາະ ຊິມປາປາງຫຼາຍໝໍກຸມໃນຕາງຝ່າຍເສິກມານເຂົາໄຖແຄບຮ່າງໄວ້ຢູ່ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງພາຍຫຼັງຂອງສີເສິກມານຫ້າມແຮງການເມືອງມານກວ່າເມືອງໄທ, ເມືອງຈາປານ ແລະ ເມືອງໂກຣຍາ ສະໄນວ່ານະຄະ. ຫ້ອງການຝ່າຍຈິດສ້າງແຮງການ ອັນຢູ່ໄວ້ປາດເສິກມານກຸມກຳນັ້ນ ປືນເຜົາປັນພາງໄວ້ວ່າ ມີລອງມັກຕັດໄວ້ຫົນນັບແຮງການເຈີ້ນທີ່ໄດ້ຂວ້າງສົ່ງກວ່າເຮັດການນອກເມືອງວ່ານະຄະ. ຢູ່ທີ່ຈຸ້ມຫາປັນການນອກເມືອງເຂົາເສແລະ ສັງເຈີວ່າທີ່ສົ່ງແຮງການກວ່ານອກເມືອງຈຶ່ງ ໜຶ່ງຈຸ້ມລາຕາເມືອງໄທ ຍື່ນຕາງໄວ້ 50 ເກາະ, ເມືອງຈາປານ 15 ເກາະ ແລະ ເມືອງໂກຣຍາຈານ 10 ເກາະນະຄະ. ໃນຈຸ້ມຫາການນອກເມືອງເຈີ້ນລົງລາຍມືລີຫົວໝາຍໄວ້ກ່ອນໜ້າໃນວັນທີ 30 ເດືອນກັນຍານີ້ນັ້ນ ສັງເຈີວ່າເປັນຈຸ້ມຫາປັນການເມືອງໄທຈຶ່ງ ທີ່ໄດ້ຍື່ນຕາງເສັ້ນໝາຍແຮງການໃໝ່ໃນວັນທີ 25 ເດືອນ 3 ເປັນວັນສິ້ນສຸດນະຄະ. ຄົນນັບຄົນຕຽມໄດ້ນຳເດີ 50 ເກາະນະຄະ. ສັງເຈີວ່າເປັນຈຸ້ມຫາປັນການເມືອງຈາປານຊ້ຳ ແຮງການໃໝ່ຕຽມໄດ້ນຳເດີ 15 ເກາະໃນ ຕາງສື່ຂ່າວ The Star News ລາຍງານໄວ້ໜັງໃນນະຄະ. ເຫຼືອເຊັ່ນນັ້ນ ຢູ່ທີ່ຈຸ້ມຫາປັນການນອກເມືອງເຂົາທີ່ໄດ້ຍື່ນຕາງແນດິກຫ້ອງການ ໜຶ່ງເດືອນໜຶ່ງປອກ ສັງເຈີວ່າໄດ້ຂວ້າງຍາວຈຶ່ງທີ່ໄດ້ສົ່ງແຮງການກວ່າໃນຄາວດັງໜຶ່ງວົງວ່ານະຄະ. ຫ້ອງການຟ້ອງຫຼວງຝ່າຍແຮງການລາດໄວ້ວ່າ ດິກຫ້ອງການໃໝ່ອັນຢູ່ໄວ້ທີ່ເມືອງໄທ, ເມືອງຈາປານ, ເມືອງໂກຣຍາຈານ ຮ້ອງມາເຊີນັ້ນ ແຕ່ຍື່ນຕາງກວ່າໄດ້ໃນວັນທີ 2 ເດືອນເມ ໃນປີ 2025 ໃນ ຕາງສື່ຂ່າວ RFA ເຂົາປືນເຜົາໄວ້ໜັງໃນນະຄະ. ໂອຄະ ນີ້ກໍເປັນຂ່າວງາວລອງເສິກມານແນ່ເນາະ ອຳປັນແຮງການຢັນເມືອງກວ່າເຮັດການທີ່ເມືອງໄທ, ເມືອງຈາປານ ແລະ ເມືອງໂກຣຍານະຄະ. ໜັງໃນໜ້າຫາການເຂົາເຊິ່ງນັ້ນກໍປັນຕາງໄດ້ກ້ວຍກະຕຽມໄດ້ປົນ 50 ເກາະນະຄະ. ໂອຄະ ກຳເດືອນສຸດໃນກໍຍິນຊົມນັບຢາມກຸມມຸນເຖິງພີ່ນ້ອງຜູ້ກ້ຳແຖມປັນແນວເຂົາທັງເສັງຢູ່ຄະ. ຍິນຊົມນັບຢາມຢານຳເສ ເຂົາໃຈກໍລຽກມາສົ່ງຄະ.